ହୀରାକୁଦ ନେ କମୁଛେ, ନରାଜ ନେ ବଢୁଛେ ମହାନଏଦ। ଆଏଜ୍ ରାତି 12 ବଜେ ତକ୍ ମୁଣ୍ଡଳି ନେ 7.5 ଲାଖ କ୍ୟୁସେକ୍ ପାଏନ୍ ପାସ୍ କରବାର୍ କେ ଅନୁମାନ। ଜଲସମ୍ପଦ ସର୍ବୋଚ୍ଚ ଯନ୍ତ୍ରୀଙ୍କର ସୂଚନା, ମହାନଏଦ ନେ ଆସିପାରେ ଛୋଟ ନୁ ଟିକେ ବଡ଼ ବଏଡ୍। ମହାନଏଦର ୱାଟର ଲେଭେଲ ବଢ଼ଲା ଉତାରୁ ଦୁର୍ଦ୍ଦଶା ନେ ସୁବର୍ଣ୍ଣପୁରର ଲୁକେ। ରାଏତ ସାରା ଡଙ୍ଗା ଆର୍ ଜାଲା ଜୁଗିଛନ୍ ମତ୍ସ୍ୟଜୀବୀ। ଚାଷୀଙ୍କର ଏକର ଏକର ଧାନ ଫସଲ ଭିଲ୍ ବରବାଦ। ସିଆଡ଼େ ବରଗଡ଼ ଆମ୍ବଭନାର ଚିଖଲି ଗାଁ ଆର୍ ଅନ୍ତରାଡ଼ି ଠାନେ ବଏଡ୍ ପାଏନ୍। 3 ଦିନ ଲଗାତାର ବର୍ଷା ଥି ଭାଙ୍ଗିଗଲା ଛପର ଘର। ବଡ଼ା ଗୁଲଗୁଲା ଅବସ୍ଥା ନେ ନିଜର ଦୁଇ ଛୋଟ ଛୋଟ ନାତିଙ୍କର ସାଙ୍ଗେ ସ୍କୁଲ ବାରଣ୍ଡା ନେ ରହୁଛନ୍ ବୁଢ଼ା ବୁଢ଼ୀ। ରେଢ଼ାଖୋଲ ମଧୁପୁର ଗାଁ ନୁ ଆସିଛେ ଅଭିଯୋଗ। ଶେଷେ ମୂଲ ହେଲା ସମ୍ବଲପୁର ଫ୍ଲାଏଓଭର ବ୍ରିଜ କାମ। ବାର ବାର ଦାବି ଆର୍ ଖବର ବାଜଲା ଉତାରୁ ସର୍ଭିସ ରୋଡ କାମ ମୂଲ। ଅଧିଗ୍ରହଣ ଉତାରୁ ଘର ସବୁ ଭାଙ୍ଗି ଚାଲିଛେ ମପାଚୁପା। ଆର୍ ବରଗଡ଼ ମନାପଡ଼ା ଠାନେ ନୂଆଖାଇ ଭେଟଘାଟ। ପହଲା ଥର ଲାଗି ବଡ଼ଭାରୀ କାର୍ଯ୍ୟକ୍ରମ କଲେ ଗାଁ ଲୋକ। କଲାକାରମାନଙ୍କର ପାରମ୍ପରିକ ନାଚ ଗୀତ ଥି ଦୁଲକିଲା ପୁରା ପରିବେଶ। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ଇତିଶ୍ରୀ। ଇହାଦେ ନଜର ପକାମା ପୁରା ଖବର ଉପରେ। ହୀରାକୁଦ ନେ ୱାଟର ଲେଭେଲ ଧୀରେ ଧୀରେ କମବାର୍ ନେ ଲାଗିଛେ। ଦୁଇପହରର 3 ବଜେ ତକ୍ ହୀରାକୁଦର ୱାଟର ଲେଭେଲ 628.73 ଫୁଟକେ କମିଛେ। ଦିନର 11 ବଜେ ହୀରାକୁଦର ୱାଟର ଲେଭେଲ ଥିଲା 628.79 ଫୁଟ। ସକାଲର 9 ବଜେ ତକ୍ ଇ ଲେଭେଲ 628.81 ଥିଲା। ହୀରାକୁଦ ଡ୍ୟାମର ୱାଟର ଲେଭେଲ କାପାସିଟି 630 ଫୁଟ ରହିସି। ଇହାଦେ ହୀରାକୁଦ ଡ୍ୟାମର 28ଟା ଗେଟ୍ ଦେଇକରି ଚାଲିଛେ ବଏଡ୍ ପାଏନ୍। ମୁଣ୍ଡଲି ନେ ଆଏଜ୍ ରାତି ବେଲା 12 ବଜେ ତକ୍ 7.5 ଲାଖ କ୍ୟୁସେକ୍ ପାଏନ୍ ଯାଇପାରେ ବଲିକରି ସୂଚନା ଦେଇଛନ୍ ଜଲସମ୍ପଦ ବିଭାଗର ସର୍ବୋଚ୍ଚ ଯନ୍ତ୍ରୀ ଧୀରେନ ସାମଲ। ମୁଣ୍ଡଲି ନେ ସ୍ଥିତି 4ନୁ 5 ଘଣ୍ଟା ରହେବା, ଇତାର ଉତାରୁ ସକାଲୁ ପାଏନ୍ କମିପାରେ। ଇଥିଲାଗି ମହାନଏଦ ନେ ବେଶୀ ବଡ଼ ନାଇଁ ହେଲେ ବି ମଧ୍ୟମ ଧରଣର ହେଇପାରେ ବଏଡ୍ ବଲିକରି ସୂଚନା ରହିଛେ। ଡେଲ୍ଟା ଏରିଆ ନେ ଥିବାର ଆଳି, କେନ୍ଦ୍ରାପଡ଼ା ଏରିଆ ନେ ବଏଡ୍‌ର ପ୍ରଭାବ ସେତେ ନାଇଁ ପଡ଼େ। ହୀରାକୁଦରେ ଆମର ବର୍ତ୍ତମାନ ସ୍ଥିତି, ଜଳଭଣ୍ଡାରର ସର୍ବୋଚ୍ଚ ଲେଭେଲ 628.79 ଅଛି ଏବଂ ଇଏ ବର୍ତ୍ତମାନ ଫଲିଂ ଟ୍ରେଣ୍ଡରେ ଅଛି। ଆସ୍ତେ ଆସ୍ତେ ବର୍ତ୍ତମାନ ଜଳ ସ୍ତର କମି କମି ଯାଉଛି। 28ଟା ଗେଟ୍ ଯେଉଁ ଖୋଲିକି ପାଣି ଛାଡ଼ିଥିଲୁ, ସେ ଆସିକି ପହଞ୍ଚିବ। ସେ ପହଞ୍ଚିଗଲେ ଆଜି ରାତି 12ଟା ସୁଦ୍ଧା ଗୋଟେ ଆମର ପିକ୍ ଫ୍ଲଡ଼୍ ପାସ୍ କରିବ, ଯେଉଁଟାକି 7ରୁ 7.5 ଲକ୍ଷ ଭିତରେ ରହିବ ଏବଂ ସେଇ ଆଜ୍ ୟୁଜୁଆଲ୍ ସେଇଟା ଗୋଟେ ନିମ୍ନରୁ ମଧ୍ୟମ ଧରଣର ବନ୍ୟା ଭିତରେ ରହିଯିବ। ବର୍ତ୍ତମାନ 4ଟା ଭିତରେ ଆମର ଜଳଭଣ୍ଡାର ଜଳସ୍ତର ରହିଛି 628.71 ଫୁଟ। ଏହା ଆଜି ସକାଳ 6ଟାରେ ଥିଲା 628.83 ଫୁଟ। ମାତ୍ର 10 ଘଣ୍ଟା ଭିତରେ ମାତ୍ର 0.12 ଫୁଟ କମିଛି। ତ ଏହା ଅତ୍ୟନ୍ତ ଧୀର ଅଟେ। ତେଣୁ ରେଟ୍ ଅଫ୍ ଫଲ୍ଟା ଟିକେ କମ୍ ଥିବାରୁ ଆମର 28ଟା ଗେଟ୍ରେ ଯେତିକି ଚାଲିଛି, ଆମର ଯେଉଁଟା ଇନଫ୍ଲୋଟା ଆଉଟଫ୍ଲୋ ପ୍ରାୟ ସମାନ ରହୁଛି। ଇନଫ୍ଲୋଟା ବର୍ତ୍ତମାନ ସୁଦ୍ଧା 4ଟା ବେଳେ 4,56,000 କ୍ୟୁସେକ୍ ଅଛି ଏବଂ ଆଉଟଫ୍ଲୋ ଯେଉଁଟା ସ୍ଲୁଇସ୍ ଗେଟ୍ ଦେଇକି ଯାଉଛି, 4,57,000 ଯାଉଛି। ବାକି ପାୱାର ଚ୍ୟାନେଲ୍ ଆଉ ଆମର କେନାଲକୁ ମିଶାଇଲେ 4,81,000 ଘନଫୁଟ ଜଳ ଆମେ ନିଷ୍କାସିତ କରୁଛୁ। ଯଦି ଅଧିକ ଡିଫ୍ଲେକ୍ସନ୍ ହୁଏ ତାହେଲେ ଆମେ ଗେଟ୍ ବନ୍ଦ କରିବାର ଚିନ୍ତା କରୁ। ଫୁଲୁଛେ ମହାନଏଦ। ହୀରାକୁଦ ଡ୍ୟାମ୍‌ର ସବୁ ଗେଟ୍ ନୁ ବଏଡ୍ ପାଏନ୍ ସୁବର୍ଣ୍ଣପୁର ନେ ପହଞ୍ଚଲା ଉତାରୁ ମହାନଏଦର ୱାଟର ଲେଭେଲ ବଢ଼ିଛେ। ଇଥିଲାଗି ପ୍ରଭାବିତ ହେଇଛେ ସୁବର୍ଣ୍ଣପୁର ଜିଲ୍ଲା। ସୋନପୁର ସହର ସାଙ୍ଗେ ବିନକା ସହରର ଅବସ୍ଥାକେ ନେଇକରି ଅତକା ସୂଚନା ଦଉଛନ୍ ଆମର ପ୍ରତିନିଧି ରବୀନ୍ଦ୍ର ହୋତା ଆର୍ ଦିଲୀପ ସାହୁ। ମହାନଦୀର ୱାଟର ଲେଭେଲ ବଢ଼ବାର୍ ଲାଗି ସୁବର୍ଣ୍ଣପୁର ଜିଲ୍ଲାର ଗାଁ ନୁ ସହର ସବୁନେ ବଡ଼ା ଦୁର୍ଦ୍ଦଶା ଭୋଗୁଛନ୍ ଲୁକେ। ଏନ୍ତା କି ମହାନଏଦର ବଏଡ୍ ପାଏନ୍ ଦେଖି ରାଏତ୍ ସାରା ନିଜର ନିଜର ଡଙ୍ଗା ଆର୍ ଜାଲାକେ ଜୁଗି ବସିଛନ୍ ମତ୍ସ୍ୟଜୀବୀ। ଇନେଇକରି ଅତକା ସୂଚନା ଦେଉଛନ୍ ଆମର ସୁବର୍ଣ୍ଣପୁର ପ୍ରତିନିଧି ରବୀନ୍ଦ୍ର ହୋତା। ହୀରାକୁଦ ଗେଟ୍ ନୁ ବନ୍ୟା ଜଳ ନିଷ୍କାସନ ଉତାରୁ ସୋନପୁର ଜିଲ୍ଲାର ମହାନଦୀର ଜଳସ୍ତର ବଢ଼ିଛେ। ଗଲା କାଲି ରାତି ନୁ ପହଞ୍ଚିଛେ ବନ୍ୟା ଜଳ। ନିଶ୍ଚିତ ଭାବରେ ମୁଇଁ ଦେଖାବାର ଲାଗି ଚାହିଁବି, ବର୍ତ୍ତମାନ ଆମେ ସୋନପୁରର ତେନ୍ତଲି ଘାଟରେ ଅଛୁ ଏବଂ ମହାନଦୀର ପାନି କେନ୍ତା ଜୋରରେ ବହୁଛେ ବନ୍ୟା ପାନି, ଏବଂ ଗଲା ରାତିରୁ ଯେତେବେଳେ ବନ୍ୟା ପାଣି ପହଞ୍ଚିଛେ, ଜଳସ୍ତର ବଢ଼ିଛେ, ବୀରମହାରାଜପୁରରୁ ସୋନପୁରକେ ଯେନ୍ ବିଜେପୁର ଦେଇକିରି ରାସ୍ତା ରହିଛେ, କୁଲଥି ଜୋର ଉପରେ, ଗଲା କାଲି ଠାନୁ ଯେନ୍ ବନ୍ୟା ଜଳ ପ୍ରବାହିତ ହଉଥିଲା, ଆଜି ବି ପ୍ରବାହିତ ହଉଛେ, କିନ୍ତୁ କାଲିର ଅପେକ୍ଷା ଯଦି ଆଜି ଦେଖମା, 2 ଫୁଟ ଅଧିକା ପାନି ପ୍ରବାହିତ ହଉଛେ। ଆମର ଯେନ୍ ପାଣି ବଢ଼ି ଯିବାର ଦ୍ୱାରା ଆମର ଡଙ୍ଗା ଜାଲ ଆମେ ରାତି ସାରା ଖାଲି ଉଷ୍ନାଇ ଆର୍ ଜିଲ୍ଲା ପ୍ରଶାସନିକ ବି ମଧ୍ୟ ରାତି ସାରା ଜାନା ଆନା କାଲି କରିଛନ୍। ପାଣି ଲେଭେଲ ତ କାଲିଠୁ ଆଜି 10-12 ଫୁଟ ଅଧିକା ହେଇଗଲାନ। ଆମର ତେନ୍ତଲି ଗଛକେ ଘେରି ଦେଲାନ ପାଣିଟା। ଆର୍ ଜାଲ ଡଙ୍ଗା ଡୁଙ୍ଗି ସବୁ ଆମେ ରାତି ସାରା ଉସିନ୍ଦରା ରହିକରି ତାଙ୍କର ଇଆନ୍ ସ୍ପେଶାଲ ରିଲିଫ ବୋଟ୍ ବି ମଧ୍ୟ ଆମେ ନିଜେ ଦେଖୁଛୁଁ ଆମର ଏଇ ତେନ୍ତଲି ଘାଟରେ। ସୋନପୁର ସହରର ଯେନ୍ ତେନ୍ତଲି ଘାଟର କଥା ଯଦି କହେମା, ମତ୍ସ୍ୟଜୀବୀ ମାନଙ୍କର ଡଙ୍ଗା ଏନେ ବନ୍ଧା ହେଇକି ରହିଛେ, କାରଣ ବନ୍ୟା ପାଣିରେ କାଳେ ତାଙ୍କର ଡଙ୍ଗା କିମ୍ବା ଜାଲ ଭାସି ନାଇଁ ଯିବା, ସେଥିଲାଗି ସେମାନେ ବାନ୍ଧିକି ରଖିଛନ୍ ଏବଂ ପୁରା ଦୃଷ୍ଟି ରଖିଛନ୍ କାଳେ ତାଙ୍କର ଜୀବନ ଜୀବିକା ଯେନ୍ଟା ଭାସି ନାଇଁ ଯାଉ ବନ୍ୟା ପାଣିରେ। ହେନ୍ତା ସୋନପୁର ସହରର ଯେନ୍ ନତଖଣିଆ ପଡ଼ା ମାନ ରହିଛେ, ଟିକିରି ପଡ଼ା, ତରିଆ ପଡ଼ା, କୁମ୍ଭାର ପଡ଼ା ଲେଖେନ୍ ପଡ଼ା ଯେନ୍ ରହିଛେ, ଘର ତରା ଦେଇକରି ପାଣି ପ୍ରବାହିତ ହଉଛେ। ନିଶ୍ଚିତ ଭାବରେ ମନ ଭିତରେ ଟିକେ ଆଶଙ୍କା ରହିଛେ। ସିଆଡ଼େ ବିନକା ସହରେ ବି ଲୁକଙ୍କର ଦୁର୍ଦ୍ଦଶା ସମାନ। ବିନକା ଅଞ୍ଚଳର ବହୁତଟେ ଜାଗାନେ ଚାଷବାସ ସବୁ ବରବାଦ ହେଇଯାଇଛେ। ଇ ବାବଦେ ଚାଷୀକର ସାଙ୍ଗେ ଅୟତକା କଥା ହେଇଛନ୍ ଆମର ବିନକା ପ୍ରତିନିଧି ଦିଲୀପ କୁମାର ସାହୁ। ଆମେ ଇହାଦେ ଅଛୁ ସୁବର୍ଣ୍ଣପୁର ଜିଲ୍ଲା ବିନକା ବ୍ଲକର ସେଲେଡ଼ି ଗାଁରେ। ଆପଣ ଦେଖୁନ୍, ଇ ଚାଷ ଜମିର ଦୁରୁଷ ଦେଖୁନ୍। ଇଠାନେ ଇହାଦେ ଚାଷ ଜମି ଉପରେ ଡଙ୍ଗା ଚାଲିଛି। ଇନ ମଛୁଆଲ ମାନେ ମାଛ୍ ମାରୁଛନ୍। ତ ଇନ କିଛି ଚାଷୀ ଅଛନ୍, ଆସୁନ୍ ସିଧାସଳଖ ତାଙ୍କର ପ୍ରତିକ୍ରିୟା ନେମା ଯେ ଇହାଦେ ଯେନ୍ ଚାଷୀର ଧାନ ପାନିରେ ବୁଡ଼ି ରହିଛେ, ଚାଷୀ କାଣା କହୁଛେ। ଆଜ୍ଞା, କାଣା କହେବେ, ଚାଷ ଇହାଦେ ପାନି ବୁଡ଼ି ରହିଛେ? ଇଟା ତ ପରଦିନ ଯେନ୍ ପାଣି ଆଏଲାନ, ଆମର ଇନ ଯେନ୍ ଧାନ ଖେତ୍ ମାନେ ଅଛେ, ସବୁ ପରଦିନ ସବୁ ବୁଡ଼ିକିରି ଅଛେ। ପ୍ରତିବର୍ଷ ପ୍ରାୟତଃ ଟିକେ ବି ପାଣି ଆଏଲେ ଇ ଖେତ୍ ତଲିଆ ଅଛେ, ଯେନ୍ ଖେତ୍ ମାନେ ଅଛେ, ସବୁ ବୁଡ଼ି ଯାଉଛେ। ଏବଂ ଗଲା ବର୍ଷ ବି ପ୍ରାୟ ବହୁତ ଆମର ଧାନ ଖେତ୍ କ୍ଷତି ହେଇଥିଲା। ଇ ବର୍ଷ ମଧ୍ୟ ବି ବୁଡ଼ଲାନ। ଆଗକେ ଯଦି ଅଧିକା ପାଣି ଛାଡ଼େ, ଆର୍ ବି ବହୁତ ଆମର ଚାଷ ଜମି କ୍ଷତି ହେବା। ଆମର ସେଲି ଗାଁ ହେଲା, ଇ ଭଅଁରପାଲି ହେଲା, ତୁଣ୍ଡୁପାଲି ହେଲା, ଇନର ବହୁତ ଜମି ବର୍ତ୍ତମାନ ବୁଡ଼ିକିରି ଅଛେ। ଯଦି ଅତି ଶୀଘ୍ର ପାଣି ନାଇଁ ବନ୍ଦ ହୁଏ, ତାହେଲେ ସବୁ ଧାନ ଯାକ କୁହିଯିବା। ଭାଇ, କାଣା କହବ, ଇହାଦେ ଚାଷ ଜମି ବୁଡ଼ିଛେ, ଚାଷ ଜମିରେ ଡଙ୍ଗା ଚାଲୁଛେ? ଡଙ୍ଗାଟା ଆଜ୍ଞା ସବୁ ବର୍ଷ ଚାଲୁଛେ। ଆର ବର୍ଷ ବି ଆଇଥିଲା, ଆର ବର୍ଷ ଯେନ୍ ପାନ୍ ଆଇଥିଲା 8 ଦିନ 9 ଦିନ ରହିଯାଇଥିଲା। ଦେଖୁନ୍ ଆଜ୍ଞା, ଇ ମନ୍ଦା ମାନେ ଏନ୍ତା ହେଇକିରି ଦିଶୁଛେ, ଭଲ୍ ଦିଶୁଛେ। ପାନ୍ ଠିକ୍ ଗଲା ପରେ 8 ଦିନ ପରେ ମନ୍ଦା ଯାକର କନ୍ଦଲେଇକିରି ପରଛା କୁହି ଯାଉଛେ। ଗୁଟେ ଗୁଟେ ମନ୍ଦା ବି ଖେତେ ଆର୍ ବଚବାର୍ ନାଇଁ କେ, ଯେନ୍ଟା କି ଆମକୁ ପୁରା ଅସୁବିଧା ହଉଛେ। ଦେଖି ଆଇତେ ଉପରୁ ଆର୍ ଆମକୁ ମାନକୁ ସମକୁ କ୍ଷତିପୂରଣଟା ଦେତେ ବେଲେ ଆମେ ଚାଷ କଲେ ବି ଇଟା କରତୁ। ଆଜ୍ଞା, କାଣା କହେବେ, କେନ୍ତା କ୍ଷତି ହେଇଛେ? ଆଜ୍ଞା, କାଣା ପରହୁଁ ବି ଆଇଥିଲା, ଏସୁ ବି ଆଉଛେ। ଆଜ୍ଞା, ଦେଖୁନ୍ ତ ମୋର୍ ଖେତ ଏଟା। ଏଟା ଦେଖିକିରି ଏଟା ଧାନ ମୋର୍, ଏଟା ଏନ୍ତା ହେଇଗଲା, ଚାଷ ଆଏଲା, ପାନ୍ ପଲାଲେ ବି ଯେ ପୁରା ମରିଯିବା ପୁରା ଆଜ୍ଞା। ଆଜ୍ଞା, କେନ୍ତା କେନ୍ତା କରମୁ ଏଟା ଟିକେ ଚାଷୀ ଟିକେ କୁ ଟିକେ ଦୟା କରବେ, ସରକାର ବି ଦୟା କରବା ଟିକେ। ଚାଷ ତ ସବୁ ବୁଡ଼ି ଯାଇଛେ, ଆମର୍ ଜମି ବୁଡ଼ି ଯାଇକରି ସବୁ ପାଣି ଲାଗିକି ସେ ଡଙ୍ଗା ପଟୁଆ ଚଲୁଛେ। ଆର୍ ଧାନ ମାନ ଫେର୍ କମଲି ଯାଇକରି ସବୁ ପୁରା ବରବାଦ ହେଇଯାଇଛେ। ଡବଲ ଟ୍ରିପଲ ସାର୍ ଦେଇଦେଲୁନ, ଧାନ ବାହାରବାର୍ କେ ଯାଉଥିଲା, ସେ ଧାନ ମାନେ ପୁରା ଫାଟବା କରି ନିଶିରି ବଜୁଥିଲା। ଆର୍ ସବୁଟା ପାଣି ଚାପି, ସେନେ ମୁଡ଼େ ପାଣି, ଗୁଡ଼ ହାତ ପାଇବାର୍ ନାଇଁ ସେଠି। ଆଉ ସେଠି ପାଣି ଲାଗିକିରି ଆମେ ହେତି ଚାଷବାସ କରିକିରି ଖର୍ଚ୍ଚା ଫର୍ଚା କରିକିରି ଲାଗ୍ ଆନିକିରି କରିଛୁ। ଇଟା କଣ କରମୁ ଆଜ୍ଞା, କୁହନ୍? ସୁବର୍ଣ୍ଣପୁରନୁ ରବୀନ୍ଦ୍ର ହୋତା ଆର୍ ବିନକାନୁ ଦିଲୀପ ସାହୁଙ୍କର ରିପୋର୍ଟ, ଓଟିଭି। ଠେଲା ପାଏନ୍ ଆଏବାର୍ନୁ ଗାଁରେ ବଏଡ୍ ସ୍ଥିତି। ହୀରାକୁଦ ଡ୍ୟାମ୍ର ୱାଟର ଲେଭେଲ ବଢ଼ବାର୍ନୁ ବରଗଡ଼ ଆମ୍ବଭନା ବ୍ଲକ ଚିଖଲି ଆର୍ ଅନ୍ତରାଡ଼ି ଗାଁ ଭିତରକେ ପାଏନ୍ ପଶି ବଏଡ୍ ହେଇଛେ। ଗାଁନେ ପାଏନ୍ ପଶବାର୍ନୁ କେତନି କେତେ ଖେତ୍ ପାଏନ୍ ଥି ଭର୍ତ୍ତି ହେଇଯାଇଛେ। ଅଗ୍ନିଶମ ବାହିନୀ ଲୋକକୁ ସୁରକ୍ଷିତ ଜାଗାକେ ନେବାର୍ ସାଙ୍ଗେ ପ୍ରଶାସନ ତରଫୁ ରନ୍ଧା ଖାନା ଆର୍ ଭିନ୍ ଭିନ୍ ସୁବିଧା ଯୋଗେଇ ଦଉଛନ୍। ଆଜ୍ ଧୀରେ ଧୀରେ ପାଏନ୍ କମୁଥିବାର ଦେଖବାର୍କେ ମିଲିଛେ। ବଏଡ୍ନେ ହେଇଥିବାର ନୁକସାନ ଲାଗି ଲୁକେ ଭର୍ନା ଦାବି କରିଛନ୍। ସିଆଡ଼େ ନୁକସାନର ହିସାବ କରି ଆଇନ ହିସାବେ ଭର୍ନା ଦିଆଯିବା ବୋଲି ତହସିଲଦାର କହିଛନ୍। ବହୁତ କିଛି ନୁକସାନ ହେଇଯାଇଛେ। ଇଟା କାଲି ରାତିନୁ ଆସିଛେ ହଠାତ୍, ଆଉ ଲୋକ୍ କିଛି ନିଜର ଜିନିଷ ପତର ବି ସଜାଡ଼ି କରି ନାଇଁ ରଖିପାରି। ଚାଷ ଜମି ତ ଯାହା ନୁକସାନ ହେଇଛେ, ହେଇଛେ। ଆଗ ତ ମରୁଡ଼ି ହଉଥିଲା, ଏଟା ସଡନ୍ 2 ଦିନର ବର୍ଷା ଥି କେନ୍ତା ଛତିଶଗଡ଼ ଡ୍ୟାମ୍ ବାଲେ ପାଏନ୍ ଛାଡ଼ଲେ ଯେ ହଠାତ୍ ଇଟା ଗାଁକେ ପାଏନ୍ ପଲେଇ ଆଲା। ଆଉ ପାଏନ୍ଟା ବଢ଼ି ଚାଲିଛେ, କେତେ ଆଗକେ ବଢ଼ବା ଆଉ କେତେ ନୁକସାନ କରବା, ଏଥିରେ କିଛି ଆକଳନ ନାଇଁ କରି ହୁଏ। ବର୍ତ୍ତମାନ ତ ବନ୍ୟା ପରିସ୍ଥିତି ସୁଧାର ଆସିଯାଇଛି, ପାଣି ଖସିବାର ଆରମ୍ଭ କରିଛି। ଆଉ ଏବେ ଆଉ ଗାଁରେ ପାଣି ନାହିଁ। ଆଉ ଯାହା କ୍ଷୟକ୍ଷତି ହେଇଛି ଆମେ ସେଟା ଆକଳନ କରିବୁ। ସରକାରଙ୍କ ନର୍ମ ଯାହା ଅଛି ରିଲିଫ କୋଡ୍ ହିସାବରେ ଆମେ କ୍ଷୟକ୍ଷତିର ବ୍ୟବସ୍ଥା କରିବୁ। ଆଉ ବର୍ତ୍ତମାନ କିଛି ଲୋକ ଫେରିଲେଣି, ଘରକୁ ଫେରିଲେଣି। ବର୍ତ୍ତମାନ ଆଶ୍ରୟସ୍ଥଳୀରେ 82 ଜଣ ଲୋକ ଅଛନ୍ତି। ତାଙ୍କ ପାଇଁ ଖାଇବା ବ୍ୟବସ୍ଥା କରାହେଇଛି, ଦୁଇ ବେଳା ଖାଇବା ବ୍ୟବସ୍ଥା କରାହେଇଛି, ଆଉ ତାଙ୍କୁ ଚୁଡ଼ା ଗୁଡ଼ ବି ଦିଆହଉଛି। ଲଗାତାର ବର୍ଷାଥି ଧୁଇ ହେଇ ଭାଙ୍ଗିଗଲା ଛପର ଘର। ଇହାଦେ ପଣ୍ଡକିମାଲ ସ୍କୁଲ ବାରଣ୍ଡା ବନିଛେ ମୁଡ୍ ଉପରର ଛାତ। ନିଜର ଦୁଇ ଛୋଟ ଛୋଟ ନାତିକେ ନେଇକରି ଏନ୍ତା ଗୁଲଗୁଲା ଅବସ୍ଥାନେ ଅଛନ୍ ରେଢ଼ାଖୋଲ କଦଲୀଗଡ଼ ପଞ୍ଚାୟତ ମଧୁପୁର ଗାଁର ଦୁଇ ବୁଢ଼ା ବୁଢ଼ୀ ମିଲୁ ଜାନି ଆର୍ ତାଙ୍କର ପତ୍ନୀ ଅମଲ ଜାନି। ପୁଅ ବହୁର ଜୀବନ ଗଲା ଉତାରୁ ନିଜର ଝାଟିମାଟିର ଘରେ ନିଜର ଦୁଇ ନାତିଙ୍କର ସାଙ୍ଗେ ରହୁଥିଲେ। ଝାଡୁ ବନେଇକରି ବିକିକରି ଯାହା କମାନି ହେଉଥିଲା, ସେଥି ଇମାନେ ଚଲୁଥିଲେ। ହେଲେ ଇ ଲଗାତାର ବର୍ଷା ଛିନି ନେଇଛେ ତାଙ୍କର ଘର ଆର୍ ଏନ୍ତା ବେସାହାରା ଜୀବନ ଜିଉଛନ୍ ଇମାନେ। ଖାଲି ସେତ୍କି ନାଇଁ ସେ, ସହାୟତା ଲାଗି କେନ୍ସି ପ୍ରଶାସନିକ ଅଧିକାରୀ ଭିଲ୍ ଆସି ନାଇଁଥିବାର ଅଭିଯୋଗ ହେଇଛେ। ସିଆଡ଼େ ବାବଦେ ଜାନଲା ଉତାରୁ ନିୟମ ହିସାବେ ସହାୟତା କରାଯିବା ବୋଲି ତହସିଲଦାର କହିଛନ୍। ଆମେ ତ ଘର ଏକଦମ ପାଣି ପୁରିକିରି, ଗାଁ ଯାକ ପାଣି ଆସିକିରି ପୁରିକିରି ଏକଦମ ଘର ଦୁଆର ସବୁ ଭାଙ୍ଗିଗଲା ଯେ ଆମେ ଆଇକି ସ୍କୁଲ ବନ୍ଦାରେ ଅଛୁ। ଆଉ ମୋ ନାତି ଦୁହେଁ ଆଉ ମୋ ସ୍ୱାମୀ ମୁଇଁ। ଆଉ ପରଦିନ ଦେଇଛି ସେ ଯିଏ ଭତ୍ତା ଦିଅନ୍ତି, ଚାଉଳ 10 କେଜି, ଡାଲି କିଲେ, ତେଲ ଅଧା କିଲୋ। ସେ ଚୁଲ୍ହି ନାହିଁ, କିଛି ନାହିଁ, ଆଉ କୋଉଠି ରାନ୍ଧିକିରି ଖାଇବୁ? ବାସ ଖଣ୍ଡକ ଭାଙ୍ଗିଗଲା, ଆମକୁ କେଡ଼େ ଦୁଃଖ ଲାଗୁଛି ଜାଣିଛ? ମୋ ପୁଅ ବୋହୂ ମରି ଯାଇଥିଲେ, ମତେ ଦୁଃଖ ନାଇଁ ଲାଗି, ମୋ ନାତି ବେଳକୁ ଦେଖିକିରି ରହିଥିଲି। ଏଇଖୁଣା ଘର ଟିକେ ଭାସିଗଲା ଯେ ଆମେ କେଡ଼େ ହୁଇଟୁଲ ହେଇକିରି ଅଛୁ ଏଇଖୁଣା। ହଁ, ମୁଁ ଗତକାଲି ଖବର ପାଇଲି, ଆର୍ଆଇକୁ ତୁରନ୍ତ ମୁଁ କହିଲି କି ଯାଇକି ଟିକେ ଭିଜିଟ୍ କରିକି ପଳେଇ ଆସ ବୋଲି କହିଲି। ସେ ସଙ୍ଗେ ସଙ୍ଗେ ଗଲା, ଲୋକକୁ ଡାକିକି ଆମେ ଆମ ତରଫରୁ ତାକୁ ପଲିଥିନ୍ ଦେବା ପାଇଁ ବ୍ୟବସ୍ଥା କରିଦେଇଛୁ। ବର୍ତ୍ତମାନ ଆମେ ଡିଜାଷ୍ଟର ଅନୁସାରେ ଆମେ ପ୍ରପୋଜାଲ ମଧ୍ୟ, ପ୍ରିଲିମିନାରୀ ରିପୋର୍ଟ ଡିଷ୍ଟ୍ରିକ୍ଟ ଅଫିସକୁ ପଠାଇ ଦେଇଛୁ। ତାପରେ ଆମେ ନେକ୍ସଟ ପଦକ୍ଷେପ ନେବା, ଯେମିତି ସେ ଲୋକ କିଛି କ୍ଷତିପୂରଣ ପାଇବେ। ଏମା ଅଲଗା ଖବରକେ। ହାତୀ ହମଲାନେ ଝନକର ଗଲା ଜୀବନ, ଆର୍ ଝନେ ସିରିୟସ୍। ବଲାଙ୍ଗୀର ଖପ୍ରାଖୋଲ ବ୍ଲକ ଭାନପୁର ପଞ୍ଚାୟତର ବ୍ରାହ୍ମଣୀ ଗାଁନେ ଏନ୍ତା ଘଟଣା ଦେଖବାର୍କେ ମିଲିଛେ। ବୁଧବାର ଖାଇ ସାରିକରି ହାତ ଧୁଇଲା ବେଲକେ ବାହାରକେ ଆଏଲା ବେଲେ ହାତୀ ଝନକୁ ଦଲି ଦେଇଥିଲା। ଫେର୍ କାଏଲ ସକାଲୁ ଶୌଚ ଲାଗି ଗଲା ସମିଆନେ ଝନେ ଲୁକ୍କୁ ହାତୀ ହମଲା କରିଥିଲା। ତେବେ ସୌଭାଗ୍ୟ ଠିକ୍ ଥିଲା ଯେ ବଞ୍ଚି ଯାଇଛନ୍ ଯାହାର ଉପରେ ହମଲା ହେଇଥିଲା। ହାତୀକେ ଖେଦବାର୍କେ ସ୍ଥାନୀୟ ବନ ବିଭାଗକେ ଦାବି କରିଛନ୍। ଘଟଣା ଦିନେ ଲାଇନ୍ ନାଇଁ ଥିବାନୁ ଏନ୍ତା ଅଘଟନ ହେଇଥିବା ଲୁକେ କହିଛନ୍। ହାତୀ ହମଲା ଲାଗି ଲୁକେ ଡରି କରି ରହିଛନ୍। ସିଆଡ଼େ ଖପ୍ରାଖୋଲ ରେଞ୍ଜର କହିଛନ୍, ଠିକ୍ ହିସାବେ ତଦନ୍ତ କରି ରିପୋର୍ଟ ଦିଆଯିବା। ଏଟା ହାତୀ ଯେନ୍ ଆସିକିରି ଉପଦ୍ରବ ଯେନ୍ କରୁଛେ, ସବୁ ଯେନ୍ କ୍ଷତି ଇଟା କରୁଛେ, ସବୁ ଘର ଦୁଆର ଭାଙ୍ଗି ଦଉଛେ ସବୁ। ମାନେ ବହୁତ ମୁସ୍କିଲ ଏଟା ରହବାର୍ ଲାଗି ଆମକୁ। ଲାଇନ୍ ବି କଟି ଯାଉଛେ ହେନ୍ତା, ଲାଇନ୍ ବି ଠିକ୍ ଟାଇମ୍କେ ରହି ନାଇଁ ପାରବା। ଲାଇନ୍ ରହିଲେ ବି ଭଲ୍ କଥା ହେ। ବୋଇଲେ ସେତାର୍ ଲାଗି ବି ତାମାନେ କାଣା ପଢ଼ାପଢ଼ି ଲାଗି, ଛୁଆମାନଙ୍କର ଭବିଷ୍ୟତ ଲାଗି କିଛି ଗୁଟେ ବି ଯଦି ହେଲେ ବଢ଼ିଆ ହେତା। କାଁ ବୋଇଲେ ଆଜ୍ଞା, ଯଦି ଲାଇନ୍ ଉନା ଟିକେ ରହବା ଆରୁ ତାମାନେ ଫରେଷ୍ଟ ବାଲେ ଆସିକିରି ସେ ଯଦି କିଛି ଗୁଟେ ଇଟା କରବେ, ସାଇ ହର୍ନ ଫର୍ନ କାଣା ଗୁଟେ ଇଟା କରବେ ବୋଇଲେ ଟିକେ ସୁରକ୍ଷିତ ରହେମୁ ଆର୍ ବଜେଇ ବୁଜା କରି ରହେମୁ ଆରୁ। ଗୋଟେ ଘର ଭାଙ୍ଗିକରି ସେ ଲୋକ ଯେତେବେଳେ ବାହାରକୁ ଆସିଲା, ତାକୁ ଯାଦବ ରଣା ବୋଲି ଲୋକଟେ, ଆଉ ଗୋଟେ ସକାଳେ ଫେନ୍ ଖବର ମିଳିଲା, ଜଣେ ସେ ଗାଁର ସେ ମୁଣ୍ଡେ ଗୋଟେ ଲୋକ ଶୌଚ ହେବା ଯାଉଥିଲା ନାଳକୁ, ସେଠି ଏକା ସଡ଼ନ୍ ହାତୀ ହାମଲାରେ ପଡ଼ିକି ସେ ବି ଇଞ୍ଜର୍ଡ ହେଇଛି। ତାକୁ ହସ୍ପିଟାଲ ଟ୍ରିଟମେଣ୍ଟ ନେବା ପାଇଁ ପଠା ହେଇଛି। ଆମେ ତ ରେଗୁଲାର ଏଇଟା ହାତୀର ୱାଚ୍ କରୁଛୁଁ। ଗଣେଶ ମୂର୍ତ୍ତି ବିସର୍ଜନ ସମିଆନେ ଅଘଟନ। ନୂଆପଡ଼ା ସଦର ମହକୁମାର ଗୁଟେ ବିଦେଶୀ ମଦ ଦୁକାନର ଛଅ ଜଣ କର୍ମଚାରୀ ଗୋଧସ ଜଳପ୍ରପାତକେ ଗଣେଶ ମୂର୍ତ୍ତି ବିସର୍ଜନ ଲାଗି ଯାଇଥିଲେ। ତିନ୍ ଜଣ ଗଣେଶ ବିସର୍ଜନ ଲାଗି ପାଏନ୍ ଭିତରକେ ଯାଇଥିଲେ, ହେଲେ ପାଏନ୍ ଅଚାନକ ବଢ଼ି ଯିବାନୁ ବୁଡ଼ି କରି ନିଖୋଜ ହେଇ ଯାଇଥିଲେ ଯୁଆନ। ଓଡ୍ରାଫ ଆର୍ ଧରମବନ୍ଧା ପୁଲିସ ଘଟଣା ଜାଗାକେ ଯାଇକରି ଉଦ୍ଧାର କାମ କରିଥିଲେ। ସୂଚନା ହିସାବେ ଏବ୍ ତକ ରମିତ କୁମାର ଗୁପ୍ତା ଆର୍ ରାଜକୁମାର ଗୁପ୍ତାଙ୍କର ମଲା ଦେହେ ଉଦ୍ଧାର କରା ହେଇଥିଲା ବେଲକେ ମ୍ୟାନେଜର ନିଲେଶ ସିଂଙ୍କର କେନ୍ସି ଖବର ସୋର ନିହା ମିଲେ। ଉଦ୍ଧାର କାମ ଜୋରସୋରନେ ଚାଲିଛେ। ସିଆଡ଼େ ସୁବର୍ଣ୍ଣପୁର ମହାନଦୀନେ ଝନେ ଯୁଆନଙ୍କର ମଲା ଦେହ ଭାସୁଥିବାର ସ୍ଥାନୀୟ ଲୁକେ ଦେଖବାର୍କେ ପାଇଥିଲେ। ଏ ନେଇକରି ଖବର ପାଇକରି ସୁବର୍ଣ୍ଣପୁର ଦମକଳ ବାହିନୀ ପହଞ୍ଚିକରି ଉଦ୍ଧାର ଲାଗି ଚେଷ୍ଟା କରିଥିଲା। ତେବେ ମହାନଦୀ ସେତୁ ଉପରେ ଗୁଟେ ଏଟିଏମ୍ କାର୍ଡ, ମୋବାଇଲ, ଚପଲ ଆର୍ ସାଇକେଲ ଥିବାର ଦେଖିକରି ଲୁକେ ଏ ଘଟଣାକେ ସୁଇସାଇଡ୍ ବୋଲିକରି ସନ୍ଦେହ କରିଛନ୍। ତେବେ ମହାନଦୀନେ ଯୁଆନ ଉହଲି ଗଲେ କି ଆର୍ କିଛି କାରଣ, ସେଟା ଇହାଦେ ଜନା ନୁହେଁ ପଡ଼େ। ସମ୍ବଲପୁରେ କୋଟି ଟଙ୍କା ଖର୍ଚ୍ଚନେ ବନୁଥିବାର ଫ୍ଲାଏଓଭର ବ୍ରିଜ କାମ ମୂଲ ହେଲା। ବାର ବାର ଦାବି ଆର୍ ଖବର ବାଜଲା ଉତାରୁ ଶେଷେ ସର୍ଭିସ ରୋଡ କାମ ମୂଲ କରାହେଇଛେ। ରାସ୍ତା ଉପରେ ଥିବାର କେତେଟା ଘର ଲାଗି ସର୍ଭିସ ରୋଡ ବନାବାଟା ଅଟକି ଥିଲା ବେଲକେ ବାର ବାର ବଦଲୁଥିଲା ମୋଲ ଡିଜାଇନ। ଭର୍ଣ୍ଣା ଦେଲା ଉତାରୁ ଘର ସବୁ ଭଙ୍ଗା କାମ ମୂଲ ହେଇଛେ। ନେଇକରି ଓଟିଭିନେ ବାର ବାର ଖବର ବାଜୁଥିବାନୁ ସହରବାସୀ ଧନ୍ୟବାଦ ଭିଲ୍ ଜନେଇଛନ୍। ସର୍ଭିସ ରୋଡ ଲାଗି ରାସ୍ତା ଉପରେ ଥିବାର ଘର ଭାଙ୍ଗବାର ସାଙ୍ଗେ ଚାଲିଛେ ମାପଚୁପ। ମୂଲ ଡିଜାଇନ ହିସାବେ 4 ଦିନ ହବା ଇଟା ବନୁଛେ ସମ୍ବଲପୁର ଫ୍ଲାଏଓଭର ବ୍ରିଜର କାମ। କିଛି ଦିନ ଆଘନୁ ଇ ରାସ୍ତାର ଅବସ୍ଥା ଯାହା ଥିଲା, ସେତାର ଚିତ୍ର ଟିକେ ଇହାଦେ ବଦଲିଛେ। ସୂଚନା ହିସାବେ ସର୍ଭିସ ରୋଡ ବନବାର ଲାଗି ଯେନ୍ ଘର ଭାଙ୍ଗବାର କଥା, ସେଟା ଭିନ୍ ଭିନ୍ କାରଣ ଲାଗି ଅଧିଗ୍ରହଣ ହେଇପାରୁନାଇଥିଲା, ଯାହା ଲାଗି ବଡ଼ା ହଇରାଣ ହେଉଥିଲେ ସହରବାସୀ। ଗଲା 28 ଜୁଲାଇ ଥି ଡବ୍ଲ୍ୟୁଏଡିସି ଚେୟାରମ୍ୟାନ୍ କହିଥିଲେ, ମାସେ ଭିତରେ ଫ୍ଲାଏଓଭର ବ୍ରିଜ୍ କାମ ସରିପାରେ। ହେଲେ ମାସେ ଉତାରୁ ଭିଲ୍ କେନ୍ସି କାମ ମୂଲ ହେଇ ନାଇଁ ଥିବାନୁ ବାର ବାର ଆନ୍ଦୋଳନ କରିଥିଲେ ଲୁକେ। ଏନ୍ତା କି ଓଟିଭି ଥି ଭିଲ୍ ଇ ନେଇକରି ଖବର ବାଜିଥିଲା। ଯେହେତୁ ଡବ୍ଲ୍ୟୁଡିସି ଚେୟାରମ୍ୟାନ୍ ଆସିକିରି ଗୋଟେ ମାସ ଭିତରେ କାର୍ଯ୍ୟଟା ଆରମ୍ଭ ହେଇକିରି ହେବ କହିଥିଲେ, କିନ୍ତୁ ସେଇଟା ବି କାର୍ଯ୍ୟକାରୀ ହେଲାନି। କିଛି ଦିନ ପରେ ତାପରେ ଯାଇକିରି ବହୁତେ ଆମେ କଥାବାର୍ତ୍ତା ହେଲା ପରେ, ଆଉ ବିଶେଷ କରି ଓଟିଭିକୁ ଧନ୍ୟବାଦ, ଗଣମାଧ୍ୟମରେ ବହୁତ ଏଇଟା ରିପିଟେଡ଼ଲି ବାଜିଲା ପରେ କାର୍ଯ୍ୟଟା ଆରମ୍ଭ ହେଇଛି। ଆଉ ଏଇଟା ହେଉଛି ମୁଖ୍ୟ କନେକ୍ଟିଂ ରାସ୍ତା, ତେଣୁକରି ଜନସାଧାରଣ ଏଥିଲାଗି ଅସୁବିଧାର ସମ୍ମୁଖୀନ ହେବା ସ୍ୱାଭାବିକ। ଆଉ ଯେଉଁମାନେ ବାହାରୁ ଆସୁଥିଲେ, ସେମାନେ ତ ନାହିଁ ନଥିବା ଅସୁବିଧାର ସମ୍ମୁଖୀନ ହେଉଥିଲେ, କାରଣ ସେମାନେ ଏଇ ରୋଡ଼ ବିଷୟରେ କିଛି ଜାଣିପାରୁନଥିଲେ, ଏପଟେ ଯାଉଥିଲେ, ସେପଟେ ଯାଉଥିଲେ। ଆଉ ଆଜି ଯାହା ହଉ, ସର୍ଭିସ ରୋଡ଼ ପାଇଁ ଯେଉଁ ଭଙ୍ଗା କାର୍ଯ୍ୟ ଆରମ୍ଭ ହୋଇଛି ପ୍ରଶାସନ ତରଫରୁ, ଆମେ ତାକୁ ସ୍ୱାଗତ କରୁଛୁ। ଗୁଟେ ଆଡ଼େ ସର୍ଭିସ ରୋଡ଼ କାମ ମୂଲ ହେଇଯାଇଛେ, ହେଲେ ଆର ଆଡ଼େ ଆଶାପାଲି ସ୍କୁଲ ପାସର କିଛି ଘରକେ ଭାଙ୍ଗବା ଲାଗି ଡିମାର୍କେସନ ହେଇଥିଲେ ଭିଲ୍ ସର୍ଭିସ ରୋଡ଼କେ ସାକୁର କରି ଦିଆ ହେଇଛେ, ଯାହା ଲାଗି ଭିନ୍ ଭିନ୍ ସମୟାନେ ଛୋଟ ବଡ଼ ଆକ୍ସିଡେଣ୍ଟ ହେଉଥିବାର ନଜିରକେ ଆସିଛେ। ଏନ୍ତାଥି ଜଲଦି ସେ ଘରମାନକେ ଭାଙ୍ଗି କାମ ମୂଲ କରବା ଲାଗି ଦାବି କରିଛନ୍ ଇଠାନର ଲୁକେ। 119 କୋଟି ଟଙ୍କା ଖର୍ଚ୍ଚାନେ ବନୁଛେ ସମ୍ବଲପୁର ସହର ଭିତରେ ଇ ଫ୍ଲାଏଓଭର ବ୍ରିଜ। ଇଥି 51ଟା ସ୍ପାନ ଥିଲା ବେଲକେ ଉଞ୍ଚା ରହିଛେ 15.75 ମିଟର ଆର୍ ଲମ୍ବା ହେଉଛେ 1880 ମିଟର। ଆଉ ପାର୍ଟିକୁଲାରଲି ଯେଉଁ ଜାଗାରେ ମୁଖ୍ୟ ସମସ୍ୟା ଥିଲା ଯେ ସେଠି ସର୍ଭିସ ରୋଡ଼ର ଯେଉଁଠି ନାହିଁ, ଆଶାପାଲି ସ୍କୁଲ ସାମ୍ନାରେ ଆଉ ସାଇଡ଼ରେ, ସେ ସବୁ ଗୁଡ଼ାକ ବର୍ତ୍ତମାନ ମଧ୍ୟ ଯେମିତିକୁ ସେମିତି ଅଛି, ପ୍ରଶାସନ ହାତ ମାରି ନାହିଁ। ଆଉ ଆମର ଗୁଜରାତି କଲୋନୀ, ପାର୍ଟିକୁଲାରଲି ଆମର ଗୁଜରାତି କଲୋନୀବାସୀଙ୍କର ସମସ୍ୟାର ସମାଧାନ ବିଲକୁଲ ଏ ପର୍ଯ୍ୟନ୍ତ ହେଇନାହିଁ। ଆପଣମାନଙ୍କ ପ୍ରଚେଷ୍ଟା ପାଇଁ ଆମେ ପ୍ରଥମରେ ଧନ୍ୟବାଦ। ଆମ ସମ୍ବଲପୁର ଓଭରବ୍ରିଜ୍ ତିଆରି ହେଇଥିଲା ଲୋକଙ୍କ ସୁବିଧା ପାଇଁ, କିନ୍ତୁ ଦୀର୍ଘ 6 ବର୍ଷ ଧରି ଯେଉଁ ଅସୁବିଧା ଭୋଗୁଛନ୍ତି ସେଇଟା ଅଲଗା କଥା। ବର୍ତ୍ତମାନ ଯେଉଁଠି ମୁଖ୍ୟ ସମସ୍ୟା ଆପଣ ଆଶାପାଲି ସ୍କୁଲ ସାମ୍ନାରେ, ଯେଉଁଠିକି ଗାଡ଼ି ସବୁବେଳେ ଫେରୁଛି, ବହୁତ ଅସୁବିଧା ହେଉଛି, ଟ୍ରାଫିକ୍ ଜାମ୍ ହେଉଛି, ସେ ପୋର୍ସନ୍ ଜମା କାମ ଆରମ୍ଭ ହେଇନି। ବାର ବାର ଖବର ଦେଖେବା ଉତାରୁ ଇହାଦେ ମୂଲ ହେଲା କାମ। ଆଗକେ ଦେଖବାର କଥା କାମ କେଭେ ସରବା। କ୍ୟାମେରା ପର୍ସନ ପ୍ରଶାନ୍ତଙ୍କୁ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି। ସଏଲା ନୂଆଖାଇ। ଇହାଦେ ଗାଁ ନୁ ସହର ସବୁନେ ଚାଲିଛେ ଭେଟଘାଟ କାର୍ଯ୍ୟକ୍ରମ। ସାହି ଭାଇ ଗୁଟେନେ ହେଇକରି ଜୁହାର ଭେଟ ହେଉଛନ୍ ଆର୍ ପାରମ୍ପରିକ ନାଚ ଗୀତର ଭିଲ୍ ମଜା ନଉଛନ୍। ବରଗଡ଼ ଅତାବିରା ବ୍ଲକ ମନାପଡ଼ା ଠାନେ ବୀଣାପାଣି କଳା ସାଂସ୍କୃତିକ ପରିଷଦ ତରଫୁ ପହଲା ଥର ଲାଗି ନୂଆଖାଇ ଭେଟଘାଟ ବଡ଼ା ଜୋରସୋର ନେ ହେଇଛେ, ଯେନ୍ଟା କି ଲୁକଙ୍କର ମନକେ ଘିନିଛେ। ନୂଆଖାଇ ସଏଲା ଉତାରୁ ସଭେ ସମକୁ ଜୁହାର ଭେଟ କରବାର ପରମ୍ପରା ରହିଛେ। ନୂଆଖାଇ ଲାଗି ଘରେ ଘରେ ଲୋକବାକ୍ ଜମସନ୍, ହେଥିଲାଗି ଭିନ୍ ଭିନ୍ ଖେଲ୍ ଖେଲି ନିଜର ମନୋରଞ୍ଜନ କରସନ୍ ସଭେ। ଆର୍ ବେଲ୍ ବୁଡ଼ଲେ କି ସଭେ ଗୁଟେନେ ହେଇକରି ନାଚ୍ ଗାନାର ମଜା ନେସନ୍। ଏନ୍ତା କିଛି ନାଚ୍ ଗାନା ଜମିଥିଲା ବରଗଡ଼ ଅତାବିରା ମନାପଡ଼ା ଠାନେ। ପହିଲା ଥର ଲାଗି ସ୍ଥାନୀୟ ବୀଣାପାଣି କଳା ସାଂସ୍କୃତିକ ପରିଷଦ ତରଫୁ ନୂଆଖାଇ ଭେଟଘାଟ କାର୍ଯ୍ୟକ୍ରମ ହେଇଥିଲା। ସମ୍ବଲପୁରୀ ପାରମ୍ପରିକ ନାଚ୍ ଗାନା ଥି ଦୁଲକି ଥିଲା ପୁରା ପରିବେଶ। ଛୁଆନୁ ବୁଢ଼ା, ନେତାନୁ ଅଭିନେତା, ସଭେ କାର୍ଯ୍ୟକ୍ରମକେ ମନ ଭରି ଦେଖିଥିଲେ। ଆଜି ନୂଆଖାଇ ବାସି ଦିନ ନୂଆଖାଇ ଭେଟଘାଟଟା ମୁଇଁ ନାଇଁ ଭାବିଥାଇ କି ଏନ୍ତା ପ୍ରୋଗ୍ରାମଟେ ଯଦି ନାଇଁ ଆସିଥିତି ବେଲେ ବହୁତ ମିସ୍ କରିଥିତି ନିହାତି ଭାବେ। ଆଉ ଏତେ ବର୍ଷା ଥି ବି ଗୁଟେ ଗାଁରେ ଏତେ ବଡ଼ ଆରେଞ୍ଜମେଣ୍ଟ, ରିଏଲି ବିଗ୍ ଥିଙ୍ଗ। ଆଜି ମୋର୍ ଗାଁ ମାଟିରେ ମତେ ସମ୍ମାନିତ କରାହେଲା, ଯୋଗେ ଯୋଗେ ସମ୍ମାନିତ କରାହେଲା। ତ ଏଥିର୍ ଲାଗି ବୋଲିକିରି ମୁଇଁ ଧନ୍ୟବାଦ ଦେବାର୍ ଲାଗି ଚାହିଁମି ସେ ପିଲାମାନଙ୍କୁ, ଯେନ୍ ମାନେ କି ମାନେ ଏତେ ପରିଶ୍ରମ କରି ଏତେ ବଡ଼ ଗୋଟେ କାର୍ଯ୍ୟକ୍ରମ ଆୟୋଜନ କଲେ, ଆଉ ସେ କାର୍ଯ୍ୟକ୍ରମ ଆଗକେ ବଢ଼ୁ। କରୋନା ଲାଗି ବଡ଼ା ଦିନୁ ସବୁ ରକମର ସାଂସ୍କୃତିକ କାର୍ଯ୍ୟକ୍ରମ ମାନେ ବନ୍ଦ ହେଇଯାଇଛେ। ଇ ବଛର କଟକଣା ଥି ଟିକେ ଢିଲ୍ ଥିବାନୁ ତିହାରକେ ଖୁସି ଥି ମନାବା ଲାଗି ଏନ୍ତା ଚେଷ୍ଟା କରିଥିଲା ସଂଘ। କାର୍ଯ୍ୟକ୍ରମ ଥି ବରଗଡ଼ ଲୋକସଭା ଏମପି ସୁରେଶ ପୂଜାରୀଙ୍କର ସାଙ୍ଗେ ଅତାବିରା ଏମଏଲଏ ସ୍ନେହାଙ୍ଗିନୀ ଛୁରିଆ ଆର୍ ଲୋକକବି ପଦ୍ମଶ୍ରୀ ହଳଧର ନାଗ କୁନୁଆ ହେଇକରି ଯୋଗ ଦେଇଥିଲେ। ନୂଆଖାଇ ଭେଟଘାଟ ଦେଖବା ଲାଗି ଅଞ୍ଚଳର ବହୁତଟେ ମହିଳା ଲୋକ ଭିଲ୍ ସାମିଲ ଥିଲେ। କଳାକାର ମାନଙ୍କର ପାରମ୍ପରିକ ନାଚ୍ ଗାନା, ଡାଲଖାଇ, ରସରକେଲି, ଚୁଟକୁ ଚୁଟ୍ଟା, ଜାଇଫୁଲ ସମକର ମନ ଘିନିଥିଲା। ଇତାର ସାଙ୍ଗେ ଯୋଗେଶ ଚୋଚୁ ଆର୍ ମାନଭଞ୍ଜନ ପାଣିଗ୍ରାହୀଙ୍କର କମେଡି ସମକୁ ହସେଇଥିଲା। ଯେ ମୋର୍ ବୋହୁ କହେଲେ ଗାମୁଛା କାଲ୍ ରାତିନୁ ଲୁଙ୍ଗି ଭାବିକରି ମୋର୍ ଶାଢ଼ାକେ ପିନ୍ଧିଛି, ପହେଲା ହେଟା ବଦଲା ବୋଇଲେ। ଆମେ ମା ବୀଣାପାଣି ଭଜନ କଳା ସାଂସ୍କୃତିକ ପରିଷଦର ଗୁଟେ ମେମ୍ବର ହେ। ଆଉ ଆମେ ପହେଲା ଥର ଲାଗି ଭାଇଚାରାର ତିହାର, ଚାଷୀର ତିହାର, ମାଟିର ମହକକେ ନେଇକରି ପହେଲା ଥର ଲାଗି ଗାଁର ସମସ୍ତ ମାନ୍ୟଗଣ୍ୟ ବ୍ୟକ୍ତିକୁ ସମ୍ମାନିତ କରିକରି ନୂଆଖାଇ ତିହାରଟେ ମାନମୁ ବୋଲି ଯୋଜନା କରିଥିଲୁ। ଆଉ ବହୁତ ସୁରୁଖୁରୁରେ ପ୍ରୋଗ୍ରାମଟା ଗଲୁ। ଆଜି ଆମେ ମୁନା ପଡ଼ାକେ ଆସ୍ଲୁ, ବହୁତ ଭଲ୍ ଲାଗଲା। ଆଉ କରୋନାରେ ତ ସମସ୍ତେ ଶୁଇ ପଡ଼ିଛନ୍, ଆଦେ ତକ୍ ବି ନାଇଁ ଉଠବାର୍, କିନ୍ତୁ ଧନ୍ୟବାଦ ଦେମି ବିଜନେସ୍ ଭାଇକେ ଯେ ଆମକୁ ତାଙ୍କର୍ ଗାଁରେ ନୂଆଖାଇ ଭେଟ୍ଘାଟ୍ କଲେ। ବରଗଡ଼ନୁ ଦୀପକ ଶର୍ମାଙ୍କ ରିପୋର୍ଟ, ଓଟିଭି। ଆମ ଅଲଗା ଖବରକେ। ବଲାଙ୍ଗୀର କଲେକ୍ଟରଙ୍କର ଅଫିସ ଆଗରେ ଛନା ହଉଛେ ଗରମ ଗରମ ପକଡ଼ି। ମାହାଲିଆ ଥି ଲୋକକୁ ଖାଇବାରକେ ଦିଆ ହଉଛେ ଏଇ ପକଡ଼ି ମାନକେ। ହେଲେ ଇଟା କେନ୍ସି ବେପାରୀଙ୍କର ପକଡ଼ି ଠେଲା ନାଇଁସେ, ଇଟା ହେଉଛେ ବଲାଙ୍ଗୀର ଯୁବ କଂଗ୍ରେସର ପ୍ରତିବାଦର ଠେଲା। ଆଜ୍ ଯୁବ କଂଗ୍ରେସ ତରଫୁ ଏନ୍ତା ପକଡ଼ି ବିକି ନିଆରା ପ୍ରତିବାଦ କରି କଲେକ୍ଟରଙ୍କର ଅଫିସ ଆଗରେ ବେରୋଜଗାର ଦିବସ ପାଳନ କରାହେଇଥିଲା। ହେନ୍ତା କେନ୍ଦ୍ର ଆର୍ ରାଜ୍ୟ ସରକାର ରୋଜଗାର ଦେଇପାରି ନାଇଁ ଥିବାନୁ ବେରୋଜଗାରୀ ବଢ଼ିଛେ ବୋଲିକରି ପ୍ରତିବାଦ କରି ରାଉରକେଲା ଯୁବ କଂଗ୍ରେସ ତରଫୁ ଭିଲ୍ ବିକ୍ଷୋଭ କରାହେଇଛେ। ପକଡ଼ି ଚାହା ବନେଇ ମାହାଲିଆ ଥି ଲୁକ୍କୁ ଦିଆ ହେଇଥିଲା। ଏନ୍ତା କି ବେରୋଜଗାର ଲାଗି ଆଏଜ୍ ଯୁଆନମାନେ ପକଡ଼ି ବିକବାରକେ ବାଧ୍ୟ ହେଇଛନ୍ ବୋଲିକରି ଅଭିଯୋଗ କରିଛେ କଂଗ୍ରେସ। ଦେଖୁନ୍, ଆମକୁ ଯେତେବେଲେ ମୋଦି ସରକାରକେ ଆସିଥିଲେ, ସେ ୱାଦା କରିଥିଲେ ଯେ ପ୍ରତ୍ୟେକ ବର୍ଷ 2 କୋଟି ବେରୋଜଗାରକେ ରୋଜଗାର ଦେମୁ ବୋଲି। କିନ୍ତୁ ତାଙ୍କର ସବୁ କଥା ସବୁ ମିଥ୍ୟା ପ୍ରମାଣିତ ହେଲା, ସବୁ ଜୁମଲା ପ୍ରମାଣିତ ହେଲା। ଆଜି ବାଧ୍ୟ ହେଲା ଯୁବକ ତାର ମାନେ ରାଜରାସ୍ତାରେ ପକଡ଼ି ବିକବାର୍ ଲାଗି। ଆଉ ଆଜି ଯେନ୍ ଅଛେ ଦିନର ନାରା ଦେଇଥିଲେ, ସବୁ ତ ବୁରେ ଦିନ ଆମେ ଦେଖବାକେ ମିଲୁଛେ। ସେଥିର୍ ଲାଗି ଆଜି ଆମେ ଏଇ ସବୁ ପ୍ରତିବାଦ କରୁଛୁ ଯେ ତାଙ୍କର ଜନ୍ମଦିନକେ ଆଜି ଆମେ ବେରୋଜଗାର ଦିବସ ହିସାବରେ ପାଳନ କରୁଛୁ। ସଭେ ସରିଛେ, ଫିର୍ ଦିନ କେ ଆଜି ଲାଗି ରଖମା। ଜୁହାର।